ଛୁଆମାନଙ୍କୁ ଘରୁ ବି ହଉଛେ ପଢ଼ି ଆସୁନ୍ କାଲି, କେନ୍ତା ଛତି ପଡ଼ିବେ। ଟାଇମ୍ ଦେ ଦେସି। ଇଏ ଧରିଲା ନା ଆନିଆ ଦେଲି। ହଏ, ହେ ମାନେ ଆସୁନ୍ କାଲି, ମେହା ଜଲଦି ଆସୁନ୍, କିଏ ଏଇଟା ଦେଖମି। ଜୁହାର, ଜୁହାର, ଜୁହାର। ଡେରି ହେଇଗଲା। ଚାଲ ରେ, ଚାଲ। ଏଇଟା ଡେରି ହେଲା। ଟାଇମ୍ ଦେଖ ତ କେତେ ହେଲାନ ଯେ? ତ କେତେ ହେଲାନ ଯେ? ହେନ ଝାଡ଼ା ବସିଲି, ଲାଟ୍ରିନ୍ ଫାଟିଗଲା। ନି ଲେଖିନ। କାଁ ଲେଖିନ? ଘରେ ତ ଗାଁ ହେଇଥିଲେ ଯେ ଆଜିକା ନି ଲେଖିନ। ଆଜକା ଶନିବାର ଟିକେ ପଢ଼ମା। ବସ, ବସ। ଆର୍ ଲେଖ, ସବୁ ଲେଖ ପୁରା। ଶଲେ ସବୁଦିନ କାଁ ନାଟକ ଲଉଛେ। ବହି ବାହାର କର। ଆଜ୍ଞା, ଆଜ୍ଞା। ଏମିତି କାଁ କାଁ ଭୁଲି ଯାଇଛ, ହେରାନ ହେଇଯିବା, ଜଲଦି ବାହାର କର। ଚାଲ, କେତେ ଲେଖଲ? ଲେଖୁଛୁଁ। ଆଜ୍ଞା, ଗୋଟେ। ଏକ, ଏକ, ଏକ। ଆଜ୍ଞା, ଏକ, ଏକ, ଦିନେ ଦିନେ ଏକ, ସବୁଦିନ ଏକ, ସବୁଦିନ ଏକ। ହଁ, ଆଜ୍ଞା, ପାଠ ପଢି ଆସ, ଏକ କରି ଆସ। ଜଟକୁ ଜୟ, ଏକ। Oh no! ଏ ଚନ୍ଦ୍ରର ପିଲା କେନେ ରେ ଇଟା? ର, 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 ତୋର ବୁଆ କହୁଛେଁ ଆପକୁ। ଏ, ଲେଖ ଜଲଦି ଲେଖ, କେତେ ହେଇଗଲା ତୋର ସାଙ୍ଗ? କହୁଥିବା, ଏକ ଲିଖି ପରେ। ଏକ ଲେ, ଏତେ ବେଲେ ଝାଡ଼ା ପାଞ୍ଚ ବଜେ ସାରବେ ନା। ଏ, ଏକ ଲିଖି ସାରବେ। ମୁଇଁ କାଁ କମି ତମକୁ କି ଦିଅ ବାଲା ଆଜ୍ଞା? ହଁ, ଲେ, ଲେ, ଜଲଦି ଲେଖ, ହଁ, ଲେଖୁଛେଁ, ଲେଖୁଛେଁ, ରହ। ମୁଇଁ ଝାଡ଼ା ଯାଏସି। ଝାଡ଼ା ଯିବୁ? ଏ, ଏ, ଝାଡ଼ା ଯିବୁ ରେ। ଏ, କିଏ ଯାଏ, କିଏ ଯାଏ, ଏଖନ ଜଙ୍ଗଲ ଯାଏ ନି ଆଉ ଦେବି। ଯା, ଆଉ ଜଲଦି ଆଉ ଭେଟରେ ଲେଟ୍ ନି କରିବୁ। ହଁ, ହଉ ଯା, ମୁଇଁ ଯିମି ଆଉ। ଇ ଯା, ଯା, ଜଲଦି ଯା। ଜଲଦି। ବୁଆ ପଲାମି, ବୁଆ। ଏ ବି ପଲାଲା, ମୁଇଁ ଯିମି। ପଲାମି, ବୁଆ। କେତେବେଳେ ଏକ ଝାଡ଼ା ହେଇଯିବ, ଏତେ ବେଲ ଅଛି। ଆସୁନ, ଏଇଟା ପିଟମି, କେତେ ବେଲେ ଆବାର୍ ଲାଗି ବୁଆ। ଆସୁନ, ପିଟମି ତାହେଲେ। ଏ ମୋର୍ ରାମୁ ଆଜି ଭୁକେଥିବା ରେ, କେତେବେଲେ ସକାଲୁ। ଭାଇ ନମସ୍କାର। ନମସ୍କାର, ନମସ୍କାର। ମୋର୍ ରାମୁ କେନ୍ ଗଲା? ରାମୁ ତ କେନ୍ ଯାଇଛେ, ଏକ ଇଟା ମୋର୍ ନି ଆବାର୍, ଏକ ଜାଗା ଯାଉ। ସକାଲୁ ନି ଖାଇ ଏକ ଜାଗା ଦି ଲୋକ ଗଲା ଉଠି ଆସୁଛି, ଦି ହେଲା। ଓଠି ଇସଲା ବାଡ଼ା ବୁଡ଼ି ଦେଖଲା ରେ। ଇଟା ବୋଲେ ଘରକେ ଗଲା କେଁ? ଏ, ଘରକେ ଜଲଦି ଆବା। ଠିକ୍ ଅଛେ, ଏଟା କାଲକେ ଖାଇବାଟା ଆମର ଜଲଦି ଆବା ସେ। ହଁ, ଜଲଦି ଆବା, କହିବ। ଧନ ଲାଗି ଖାଇବାଟା ଆନିଦେଇଛେଁ, ଖା। ଧନ ମୋର୍ ପୁଅ ଭୁକେଥିବା, କାଣା ଆନିଦେଇଛେଁ। ଗୁରୁଜୀ, ଜୁହାର। ଜୁହାର। ଏ, କେନ୍ ଆନିଆ ବାଜେ? ଘନ ମନ ଲାଗି ମୁଇଁ ଖାଇବାଟା ଆନିଦେଇଛେଁ ଯେ ଇଟା। ଘନ ମନ ଲାଗି ଖାଇବାଟା ଆନିଦେଇଛେଁ ଯେ ଇଟା ଖାଇବେ ବୋଲିକରି। ଏ କଣ ଖାଇଲେ ମୁଁ ତ ନିଆ ବେଲେ ଦିବ। ହଁ ଗୁରୁଜୀ, ଠିକ୍ ଅଛେ। ହଁ, ହଁ। ଦେଖୁଛେଁ ଘରେ, ହଁ, ହଁ। ଆଉଛେଁ। ହଁ। ଜୁହାର। ଜୁହାର, ଜୁହାର। ଏ ଘନ, କାଁ କରୁଛୁ ରେ ନ? କାଁ କରୁଛୁ, କାନ୍ଦୁଛୁ କାଏଁ ଯେ? କାଁ କରୁଛୁ ରେ? ଏଇ ନ? ରଚନା ନି ଲେଖିଛି, ଇନ ଆଜି ଲେଖୁଥିବ। ତୁଇ ଜଗୁଛୁ ବୋ। ଜଗୁଛୁ ଯେ ବେଲା, ଆନି କେନେ ବେଲା? ମୋର୍ ମା କେ ନି କହବୁ, ହେଁ? ମୁଇଁ ଧର୍, ତମାସେ ଧର୍। ହେନ୍ତା ଲୁକିଲେ ପାନି ନି ଆସେ ରେ ବେଟା। ଲୁକିଥିଲୁ। ବଡ଼ ହେଲେ ବେଟା, ବଡ଼ ଲୋକ୍ ହେସନ୍, ପୁଲିସ୍ ହେସନ୍, ଇଞ୍ଜିନିୟର ହେସନ୍। ମୁଇଁ ଯିମି ନ। କାଣା ଦାଁତ କୁଡ଼କୁଡ଼ୁଛୁ ଯେ? ମୋର୍ ବୁଆ କାଣା ଗୁଚୁରି ମାଂସ ଆନିଥିଲେ ଯେ ଖେନୁ କିନି। ଏଟା ଦାଁତ କୁଡ଼କୁଡ଼ୁଛେ। ମୋର୍ ବୁଆ କେଡ଼େ ବଡ଼ ଶିକାରୀ ହେ। କି ଚକୁଛୁ ବୋ? ତଲେ ମୋର୍ ବୁଆ ଜଙ୍ଗଲ କେ ଯାଇଥିଲା ଯେ, ବଡ଼ ବାଘ ଗୁଟେ ଦେଖଲା। ଗଲା ଯେ, ତାର୍ ପାଖେ ଯେ ଗଲା ଲେମ୍ବୁ ଚିପି ଦେଲା ଯେ, ଏ ସରି ଗଲା, ପଲେଇ ଗଲା। କି ଚକୁଛୁ ବୋ ସବୁ ଇଟା? ଓ, ଲେମ୍ବୁ ଚିପି ଦେଲା ଯେ, ତାର୍ ଦାଁତ ତୁଲତୁଲେଇ ଗଲା, ଆରୁ ଦୌଡ଼ି ଦୌଡ଼ି ପଲାଲା। ମୋର୍ ବୁଆ ଆରୁ ବଡ଼ ବଡ଼ ଶିକାରୀଟା। ଆମ ଘର ପଛରେ ବଡ଼ ଜଙ୍ଗଲ ଅଛି ବୋ। ମୋର୍ ବୁଆ ଲାଇସେନ୍ସ ଦେଖାଲା ଯେ ବନ୍ଧୁକର ପଲେଇ ଗଲା, ଚିଚିଡ଼ା ଫେର୍ ପଲେଇ ଗଲା। ବାହାର କଲେ ବନ୍ଧୁକର ଲାଇସେନ୍ସ ଖେଳି ମୁଚି କରି ପଲାଲା ସେ ସିଂହ। ତୁ ତୁଇ ହେନ୍ତା ଗୁଟେ ହେସି। ବନ୍ଧୁକର ଲାଇସେନ୍ସ ଦେଖେଇ ଦେଲେ ପଲାସି ବା। ପଲେଇ ଗଲା। ଚୁପ ତୁଇ। ସତେ ବୋ, ତୋର କସମ। ସତେ ବୋ, ତୋର ମୁଡ୍ ଛିକରି କହୁଛେଁ। ମୋର୍ ବୁଆ କେଡ଼େ ନି କେଡ଼େ ବଡ଼ ଶିକାରୀଟେ ଆରୁ। ଦାଦା, ହେନ୍ତା ହେଇ ନି ପାରେ, ମୋର୍ ବୁଆ ନୁ ବଡ଼ ଶିକାରୀ ଆର୍ କିଏ ନି ନ। ମୋର୍ ବୁଆ ବଡ଼ ଶିକାରୀ। ମୋର୍ ବୁଆ କେଡ଼େ କିନି ବଡ଼ ଶିକାରୀ। ମୋର୍ ବୁଆ ତୋର ବାଘ ଗୁଟେ ଦେଖଲେ ଯେ, ହେନେ ମୋର୍ ବୁଆ ଏକ ଟିକେ ମାରିଦେଲେ ଯେ ବାଘ ବେହୋସ୍ ହେଇଗଲା। ଇ ଚକୁଛୁ ନା ବଲା ସବୁ। କାନ୍ଦି କି ବୋ, ଏ ବାଘ ମେଇଟା ଥିଲା ବୋ। ହେନ୍ତା ଗୋ, ହେନ୍ତା ମାନେ ମରିଯିବା ରେ। ସତେ ଗୋ। ମୋର୍ ବୁଆ କଥା କହେମି, ବଜାର ନୁ ଉଠଲା ଏ ଖରା ନ, ଯେ ଦେଖଲା ଏ ବାଘ ଗୁଟେ କରିଥିଲା। ମୋର୍ ବୁଆ ଦେଖଲେ ଯେ ସାଇକେଲ ଧରି ପୁରା ପଲେଇ ଗଲା, ପଲେଇ ଗଲେ। ସାଇକେଲ ପକେଇଦେଲେ ଆର୍ ଦୌଡ଼ି ଦୌଡ଼ି ପଲାଲେ। ବାଘ କୁଦଉଥିଲା ଯେ, କୁଦଉଥିଲା ଯେ, କୁଦଉଥିଲା ଯେ। ଆର୍ ତୋର୍ ବୁଆ ଯେ ଭାଗୁଥିଲା ଯେ, ଭାଗୁଥିଲା ଯେ, ଭାଗୁଥିଲା। ହେସି ନ, ହେନ୍ତା ହେସି ନ, ଖରା ନ, ହେନ୍ତା ଟିକେ ଟିକେ ହେସି ନ। ସେ ଝାଲ ବାହାରସି ଯେ ଧୁତି ଖୋଲି ଦେସନ୍। ହେନ୍ତା ହେସି, ହେସି, ହେନ୍ତା ହେସି, ଏଟା ଖରା ମାସ କି ନି, ହେନ୍ତା। ଯେ ତୋର୍ ବୁଆ ଭାଗୁଥିସି ନା, ଭାଗୁଥିସି ନା। ମୋର୍ ବୁଆ ବାଘ କୁଦଉଥିଲେ ପଲଉଥିସି ନ, ପଲଉଥିସି ନ। ବାଘ କୁଦଉଥିଲେ, ବାଘ ପଲଉଥିସି ନ। ହଏ। ଭାଗସନ୍ ଯେ, ଭାଗସନ୍ ଯେ, ଭାଗସନ୍ ଯେ। ତୋର୍ ବୁଆ ପଲଉଥିସି ନ, ପଲଉଥିସି ନ, ପଲଉଥିସି ନ। ବାଟେ ଝୁପଡ଼ି ଦେସନ୍, ଏଇଟା ଖୁଲି ଦେସନ୍, ଆର୍ ଟିକେ ହେଇଦେସନ୍ ଝୁପଡ଼ି ନ। ହଁ, ତୋର୍ ବୁଆ ନଗଲା ହେଇଦେସନ୍ କେ। ଚୁପ୍। ଇଟା କହୁଛୁ, ଇଟା ଖୁଲି ଦେସନ୍ ଆର୍ ଟିକେ ହେଇଦେସନ୍ ବୋଲି। अगर तुम କେନ୍ ଯାଇଥିଲ? ଇଟା ମୋର୍, ଦେଖ ନା, ଇଟା ରାମ ସେନାରେ ପଳେଇ ଯାଇଛେ। ଖାଇବାଟା ନେଇ ଯାଇଥିଲି। ଖାଇବାଟା ନେଇ ଯାଇଥିଲି, ତାକେ ଏଟା କେହି ନାଇଁ ବଞ୍ଚେଇ ଇଟା। ଦେଖ ତ କେନ୍ କେନ୍ ଆଡ଼େ ବୁଲୁଛନ୍ ଯେ। ତୁମେ ନାଟକ କରୁଛନ୍। ବୁଲୁଥିବେ ବୁଲେ ଲାଗୁଛେ। ବାଡ଼ା ବୁଡ଼ି ଢେଙ୍କି। ଆସୁନ୍ ଖାଲି ଆଜି ଘରେ ପିଟମା, ଆଜି ଘରେ ପିଟମା, ଆଜି ପିଟମା। ହଁ। ଯୋ ତ, ଯୋ, ଆର୍ ଯୋ। ଯୋ, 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 ଯୋ। ଦୁଇଟା ନାଟକ କରୁଛନ୍ ମାନେ। ହଏ, ହଏ, ଦେଖମା। ହଁ। କେନ୍ ଯାଇଥିଲ? ଆମ ବାବୁ ମାନେ ଦେଖ ତ ଦୁଇଟା କେନ୍ ଆଡ଼େ ଯାଇଛନ୍। ବାଡ଼ା ଡେଗୁଥିଲା କି? ବାଡ଼ା ଡେଗୁଥିଲା? ହଏ। ମୁଇଁ ଠିକ୍ ଅନୁମାନ କରିଥିଲି ନ। ହଁ। ଠିକ୍ ଅନୁମାନ କରିଥିଲି। ମାଷ୍ଟର ନି କହେଲା? ହେଁ, ଏମାନେ ବାଡ଼ା ଡେଗି କରି ପଲାଲେ ନ କାହେଲା ଯେ ଖାଇବାଟା ନେଇ ଯାଇଥିଲୁ ଆମେ। ଲୁକିକିନା ଦେଖିଲି ପରେ ହେନ। କେନ ଏଟା ଲୁକିଥିଲେ? ଏ ସ୍କୁଲ ବାଡ଼ା ଡେଗୁଥିଲା। ଯୋ ତ ଯିମା, ଯୋ, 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 ଯୋ। ତତେ ଦେଖିଛ କେଁ? ହଁ। ରହ, କହୁଛେଁ ରହ। ବେଲେ ତମର ବାବୁ ବି ହେନ୍ତା ବାଡ଼ା ଡେଗିଛେ କେଁ? ବାଡ଼ା ଡେଗିଛନ୍ ନ ପୁଏ। ହଁ। ଖାନା ଦେଲା ବେଲେ ବାଡ଼ା ଡେଗିଛନ୍। ହଁ, ବେଲେ ପଢ଼ି ଯିବ କାଁ କରୁଛନ୍ ରହ। ଜଣା ନି ପଡ଼ବାର୍ କିଛି, ପଢ଼ି ଯିଛନ୍। ବେଲେ ଆଜି ପଢ଼ି ନିଜେ ନା? ହଁ। ବାଡ଼ା ଡେଗିଛ। ବାଡ଼ା ଡେଗିନା ଭାଗି ଯାଉଥିଲା, ମୁଇଁ ଦେଖିନି ବାଟେ। ହଁ। ପୁରା କେହି ଯାଉଥିଲେ। ଏ ରାମୁ, ରାମୁ ରେ। ବୋଲେ ଲୁକିଥିଲା ତ? ହଁ। ରାମୁ! ନା, ବାବା। ଆସ, ଆସ। ହଁ। ନା, ନା। ଆଜି ପଢ଼ି ଯାଇଥିଲୁ? ହଁ। ଆଜି ପଢ଼ି ଯାଇଥିଲୁ କେଁ? ହଁ। ହଁ? ହଁ। ଇମାନେ ଦେଖିଲେ ପରେ ବାଡ଼ା ଡେଗିଲୁ ପରେ? ନା, ନା, ନା। ହଁ? ନା, ସତ୍ କହ। ଇମାନେ ଏମିତି ତ? ହଁ। ମୋର୍ ପୁଅ ସାଙ୍ଗେ ବି ସାଙ୍ଗେ ନେଇଥିଲି, ନାଇଁ ତ? ହଁ? ନାଇଁ ତ। ଏନ୍ତା ବାଡ଼ା ଡେଗିଛ ତମେ ନା? ନାଇଁ, ଆମେ ନାଇଁ ଡେଗି। ପିଲା ଡେଗିଛେ? କେନ୍ତା ଇ ଏକଲା ଯାସି ହୋ? ହଁ? ଏ ମୋର୍ ବାବୁ ତ ଏକଲା ପଢ଼ି ଯାସି। ଏକଲା ପଢ଼ି ଯାସି। ଚାର୍ ବଜେ। ହଁ, ହଁ, ହଁ। ଏ ବାବୁ, ବୁଝିଥିଲୁ ତ ପଢ଼ି? ହଁ। ହଁ, ଯା, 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 ଯା। ଓ, ଆସୁ। ଏ ବାବୁ, ଆ, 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 ଜଲଦି ଆ। ଆରେ, ଆରେ, ତୁମର ବାବୁ ଆଇଲା ନା। ଆରେ, ଆ, ଏ ପିଲା। ଆଇଲା ନା। ସ୍କୁଲ ଯାଇଥିଲୁ ଯେ? ସ୍କୁଲ ଯାଇଥିଲି। ଇ ମାନେ ଦେଖିଛ, ଇ ମାନେ ଦେଖିଛନ୍ ରେ। ମାନେ ଦେଖିଛନ୍।